ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཆེན་པོ་ཇུ་ཞུ་ཨིན། ཏེ་ནེ་དེ་རིང་སྐྱོད་པ་ང་ཏང་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་8ཨིན་ནོག། དང་དེ་རིང་ཉིས་ཀ་ད་དེ་རིང་ཚེས་པ་8པོ་ང་ཏང་ལྷག་སྟེ་ཡང་ན་གཉིས་ཡོད་ཏེ་ན་སྐྱོད་པ་ད་དམིགས་བསལ་ལ་ཆོ་འཕྲུལ་ང་ཏང་ཚེས་པ་8དེ་ཏེ་ནེ་ཆོ་འཕྲུལ་པོ་དང་སྐྱོད་པ་ཚེས་པ་9སི་ཆོ་འཕྲུལ་པོ་ཐོ་རེ་ང་ཏང་ཚེས་པ་9སི་ཞག་ག་ཞུ་ཅེས་སི་ཟུག་ཅོ་ཨིན། སྐྱོད་པ་ད་དེ་རིང་ཆོ་འཕྲུལ་ལི་སྐོར་ལ་དམིགས་བསལ་ལ་ཞུ་ཅེས་མི་ནུག། ཚེས་པ་8དེ་སྐོར་ནེ་སྐལ་པོ་དང་ཞུ་ཚར་ཏེ་ན། སྐྱོད་པ་ད་ང་ཏང་གཙོ་བོ་དེ་ང་ཏང་ཆོས་ཟླ་དང་པོའི་ནང་ཡང་ན་ང་ཏང་ཆོ་འཕྲུལ་ཟླ་བ་བོ་ཁྱེར་ཏེ་ན་མ་ང་ཏང་ཚང་མའི་རྩ་ཆེན་མོ་ཅིག་དང་ཁག་ཅན་ཅིག་རྩི་ནོག་ག་ལ། ང་ཏང་དེ་བོ་མང་ཆེ་ང་ཏང་ཅི་ཞུ་ཅེ་ན་ང་ཏང་ཁྱིམ་པ་ཕོ་མོ་ནི་མ་རྩ་ཆེན་མོ་ཅིག་དང་ད་ཅི་དང་ཚང་མའི་རྩི་ནོག། གཙོ་བོ་ཆོས་སི་ང་ཏང་རྩི་ཅེས་པོ་ཨ་ཟུག་ཅིག་ཡོད་དེ་ནོག། དེ་ཅི་ཕི་ནོག་ཞུ་ན་དེ་ན་ང་ཏང་ཁྱིམ་པ་ཕོ་མོ་འཇིག་རྟེན་པ་དང་ང་ཏང་ཁྱིམ་པ་ཕོ་མོ་ང་ཏང་ཚང་མ་མི་ནག་པ་ཚང་མ་དེ་ནེ་དུས་དང་རྣམ་པ་ཀུན་ཏུ་པ་ཡང་ཨི་ཚོགས་སུ་ཆོས་མ་ནེ་ཅོ་ཅེས་ཅི་དང་ད་ཆོས་ཟེར་ཁན་པོ་ཁོ་རང་སྐོར་ར་ཕུལ་ཅེས་དང་ཕྱག་ཕུལ་ཅེས་མཆོད་མེ་ཕུལ་ཅེས་དེ་ནེ་ཨི་ཟུག་ཙོང་ཙོང་ཅོས་ཏེ་འདུག་སྟེ་མ་ནེ་གྲུ་བཞི་ལྡག་སྟེ་བརྡུངས་སེ་དེ་ནེ་མ་ནེ་འདོན་པ་ཞིག་འདོན་ཅེས་དེ་གཅིག་པོ་ཆོས་ཤིག་གོ་ཟེར་ར་མ་ནོག། དེ་བོ་ནང་རྒྱལ་ལ་ནོག་ག་ལ། གཙོ་བོ་ཆོས་ཟེར་ཁན་པོ་ང་ཏང་དུས་དང་རྣམ་པ་ཀུན་ཏུ་ད་བླ་མ་རིན་པོ་ཆེ་དང་དེ་ནེ་ང་ཏང་ཆོས་ཚང་མའི་ནང་ཡོད་དེ་ནོག་ག་ལ། ཕྱག་དཔེ་ཚང་མའི་ནང་ཆོས་ཟེར་ཁན་པོ་རང་སེམས་པོ་འགྱུར་བ་བཏང་ཅེས། སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་བྱ། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན་གསུངས་འདུག། སྐྱོད་པ་ལྟ་ན་སེམས་འདུལ་བྱས་ན་སེམས་འདུལ་བ་ནི་བདེ་བ་ཐོབ་གསུངས་ཏེ་སེམས་འདུལ་ན་དེ་ནི་ང་ཏང་བདེ་བ་ཞི་བའི་བདེ་བ་མྱང་འདས་ཐར་པ་དེ་ཐོབ་ཐུབ་བ་ནོག། སྐྱོད་པ་གཙོ་བོ་དེ་ང་ཏང་སེམས་འདུལ་ཅེས་པོ་ཡིན་ཀ། སེམས་འདུལ་ཟེར་ཅུ་དང་ཉན་པོ་ང་ཏང་སེམས་པ་བོ་ཙེ་བིག་བཟང་པོའི་ཕྱོགས་ཁྱོང་ཅེས་ངན་དྲང་ཕྲག་དོག་འགྲན་སེམས་ད་དེ་ཙོགས་སེ་ང་ཏང་མང་པོ་ཞིག་ཡོད་དེ་ན་ལ་རང་རང་ཐུགས་བསམ་ས་ལ་ཅི་དང་ཉན་པོ་རང་སེམས་མེད་ཀ་ཙམ་ཞིག་དེ་ཟུག་པོ་མི་དགེ་བའི་ཕྱོགས་སེ་བསམ་བློ་ཙམ་ཞིག་ཡོད་དེ་ན་ང་ཏང་ཚང་མ་ལ་ད་མ་ཐག་རིང་མོ་ཞིག་དང་ཨ་བོ་ཕྱོགས་མི་ཞིག་དང་དེ་ཟུག་ཞེས་དཔེ་བོར་བ་ས་མ་ནོག། རང་རང་ཀ་དཔེ་བོར་དོ་ང་ལ། རང་ཀ་དཔེ་བོར་ན་དེ་ཙོགས་སེ་སེམས་པ་ངན་པ་ཕྲག་དོག་འགྲན་སེམས་དེ་ཙོགས་ཚང་མ་ཙམ་ཞིག་ཡོད། དེ་འོན་ཨ་ཟུག་ཏན་ཏན་བརྟག་དཔྱད་ཅོ་ཅིག་དང་ཉན་པོ། འོ་ད་དེ་ཙོགས་སུ་ཆ་མ་བཅུག་པ་དེ་ནི་ང་ཏང་བདེན་པའི་དེ་ནི་སེམས་པ་བོ་ཙེ་བིག་ཞིག་གི་བཟང་པོའི་ཕྱོགས་ཅོ་ཅེས་དང་དེ་འོ་ད་ཆོས་ཟེར་ན་དེ་འོ་ནོག། གཙོ་བོ་སེམས་པ་ཅོ་ཅེས་པོ་ནོག། ཆོས་ཟེར་ཁན་པོ་ཅོས་ཟེར་ཁན་ནི་ཨ་ཟུག་ནོག་ག་ལ་ཚིག་པོ། ཅོས་ཟེར་ན་ཅི། སེམས་པ་ངན་པའོ་བཟང་པོའི་ཕྱོགས་ལ་ཅོས་ཟེར་ན་དེ་ཅོས་ན་དེ་ཅོ་ན་ཅི་ཡོད་ཀྱག་ཞུ་ན་ང་ཏང་བདེ་བ་རྣམས་ཀྱི་ནང་ནས་མཐར་ཐུག་གི་བདེ་བ་ཐོབ་ཅེས། དེ་ནི་ང་ཏང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས། དེ་ནི་རང་གི་དོན་སྒྲུབ་ཅེས། གཞན་མ་སེམས་ཅན་གྱི་དོན་སྒྲུབ་ཅེས། དེ་གལ་ཏེ་སེམས་པའོ་དེ་ནི་ང་ཏང་རྒྱལ་ལ་མེད་ན་དེ་ང་ཏང་རང་གི་དོན་ཡིན་ན་གཞན་གྱི་དོན་ཡིན་ན་མ་ནི་མི་སྒྲུབ་ཅེས། དེ་ནི་ང་ཏང་ཅིག་གི་ན་ཨ་ཟུག་དཀགས་པོ་ཡོད་དེ་ན་ག་ལ། སྐྱོད་པ་ས་ན་ད། སྐྱོད་པ་ད་དོན་དག་པོ་འོ་ད་ང་ཏང་ཆོ་འཕྲུལ་ཟླ་བའི་ནང་དེ་ནི་ང་ཏང་འོ་ད་ད་ཅི་ཞུ་ཁན་ཙོགས་ང་ཏང་ཁྱིམ་པ་དེ་ནི་ང་ཏང་མི་ནག་པ་ས་མེད་ད་ང་ཏང་ཉེ་ན་ཉུང་ན་སྲུང་ཅེས་དེ་ན་ཙོགས་ས་མགོ་ཕྱག་ཕུལ་ཅེས་ཕྱག་མཆོད་ནི་ཕུལ་ཅེས་བདེན་པའི་མ་རྒྱ་ཆེན་མོ་ང་ཏང་ལགས་ཟེར་ན་ཧ་ལམ་དེ་ནི་ང་ཏང་ནང་པའི་ཡུལ་གྲུ་ཚང་མའི་ནང་ནས་ཧ་ལམ་ཕལ་ཆེར་ལགས་ཟེར་ན་ཤུགས་ཆེན་མོ་མཉམ་པོ་འགྲུལ་ཏེ་ན་ས་མ་རག་ལ་དེ་ཙོགས་ཤུགས་ཆེན་མོ་ཧ་ལམ་མེད་ཁན་ཙོགས་ཤིག་ཚོར་རག་ཅིག་ད་ང་ཏང་བོད་ལའང་ཡོད་ཀྱག་ར་ཧི་མ་ལ་ཡའི་ལྗོངས་ཚང་མའི་ནང་ཡོད་ཀྱག་པ་ལགས་ཟེར་མ་ཆོ་འཕྲུལ་ཟླ་བ་བོ་དང་ས་ག་ཟླ་བ་བོ་མ་ཤུགས་ཆེན་མོ་དེ་ནང་ནས་ཆོ་འཕྲུལ་ཟླ་བ་བོ་མ་ཤུགས་ཆེན་མོ་ང་ཏང་དགེ་བའི་ཕྱོགས་མ་ཧྲན་ཏེ་ཧྲུལ་ལེན་ཅིག་དང་ཡོད་དེ་ན་ལ་འགྲུལ་ལེན་ཅིག་དང་ཡོད་དེ་ན་སྐྱོད་པ་མ་བཀྲ་ཤིས་པོ་ནོག། སྐྱོད་པ། ད་དོན་དག་པོ་ཅི་ཞུ་ཅེས་ཡིན་ཞུ་ན་ཆོ་འཕྲུལ་ཟླ་བའི་སྐབས་གཙོ་བོ་དེ་ང་ཏང་འོ་ད་ནམ་ཞིག་ཡིན་ན་ཉེ་ན་ཉུང་ན་སྲུང་ང་འགྲོ་ཅི་ཞིག་སྲུང་ན་གཙོ་བོ་དེ་སེམས་པའི་ཁ་ང་ཏང་མ་ཧྲན་ཏེ་རག་ལ་སོན་ཏེ་སེམས་པ་བོ་ཙེ་བིག་ཞིག་འགྱུར་བ་བཏང་ཅེས་པོ་ཀ་ནི་མེད་དེ་ང་ཏང་སེམས་པའི་རང་རང་ཐུགས་བསམ་སལ་བོ་ཤེས་པོ་མ་ཁག་ཅན་ཡིན་ཀ་རག་ལ། ད་དེ་བོ་ང་ཏང་ཚང་མ་ནོག་དེ་ན་ང་ཁོ་ཟེར་ཅེས་མེད་ཀྱག། ང་ཏང་ཚང་མ་དེ་ན་ཆུད་དེ་ན་ང་ཏང་གཙོ་བོ་དེ་སྡུག་བསྔལ་ཡོང་བཅུག་མཁན། བཀྲ་མ་ཤིས་པ་ཡོང་བཅུག་མཁན། དོན་མ་འགྲུབ་པ་ཡོང་བཅུག་མཁན། དེ་ན་རང་གཞན་ཚང་མ་ལ་གནོད་བཅུག་མཁན་པོ། དེ་ན་ང་ཏང་ཨི་སེམས་པ་ངན་པ་བོ་ཡིན་མཁན་པོ། དེ་ན་ང་ཏང་ཏན་ཏན་ཐུགས་བསམ་སལ་དགོས་ས་ནོག། མ་སལ་པོ་ནོག་ག་ལ་སེམས་པ་ངན་པའི་བྱས་ཏེ་ཙམ་ཞིག་ཡོང་འདུག་ང་ཏང་། སེམས་པ་ངན་པས་བཅོས་ན་རང་མགོ་ཀ་འཁོར་ཏེ་ཡོད་ནོག་ལ། མཇུག་མའི་ཀ་འཁོར་ཏེ་ཡོད་ནོག་ཟེར་ན། དོན་དག་པོ་དེ་ཟུག་ཞིག་ན་རང་དེ་ན་སེམས་པ་ངན་པས་བཅོས་ན་དེ་སེམས་པ་ངན་པ་བཅོས་སེ་གནོད་འཚེ་ན་གནོད་པ་བསྐྱལ་ལ་ན་དེ་གནོད་པ་ཡོད་ན་རང་ཆུད་དེ་ཡོད་ཀྱག། དེ་ན་མ་ནི་ཀ་ཟུག་ཞིག་ཡང་ཆུད་དེ་ཡོད་ཀྱག་རང་། ཡང་ན་པ་མིའི་ཁོང་ཁྲོ་ལྟན་ཏེ་མ་ནི་ཟུག་བཅོས་ན་ནི་རང་གཟུགས་པོ་གནོད་ད་ཙོགས་ད་དེ་ཙོགས་སེ་ཡོད་ཀྱག་ག་ལ། མ་ནི་ཀ་ཟུག་ཞིག་ཡང་ཡོད་ཀྱག་རང་སེམས་པ་ངན་པས་བཅོས་ན། ཤོད་པ་ང་ཏང་གཙོ་བོ་དེ་ད་ཅི་ཞུ་མཁན་ཙོགས་དེ་ནི་ང་ཏང་འོ་ད་ ཀུན་སློང་ཐུགས་བསམ་པོ་རྒྱལ་ལ་སལ་ཏེ་དེ་ནི་ང་དང་ཟླ་བ་དང་པོའི་ནང་གཙོ་བོ་སེམས་པ་བོ་སྣ་ཟུག་ཅོ་ཅེས་པོ་མ་ཁག་ཅན་ནོག་ག་ལ། ཀ་ནི་མེད་དེ་ང་དང་ཨང་ཀ་བོ་སྒོ་ལྕགས་ག་སྐྱོད་དགོས་ཤེས་ཉེ་ན་ཉུང་ན་སྲུང་དགོས་ཤེས་ད་ཕྱག་མཆོད་མེ་ཕུལ་དགོས་ཤེས་མི་རྒྱག་སེམས་པ་བོ་ཨ་ཟུག་ཅོ་ཅེས་པོ་ནོག། སྐྱོད་པ་ས་ན་དེ་བོ་ཚང་མ་མ་ཅོ་ཟུག་སྟེ་མ་ནོག་ཧེ། དེ་ཚང་མ་ཡང་མ་ཅོ་དེ་སྒོ་ལྕགས་ཆག་མ་ན་ཕྱག་མཆོད་མེ་ཕུལ་ཤེས་ཅང་མ་ན་ཉེ་ན་ཉུང་ན་སྲུང་ཤེས་ཅང་མ་ན་ཟུག་སྟེ་མ་ན་ལ། དེ་ཚང་མ་བདེན་པའི་ང་ཚན་ནག་དེ་ཚང་མ་ཅོ་དགོས་ཤེས་ཅན་ཅིག་ནང་ད་བདེན་པའི་རང་བསོད་ནམས་ཀྱི་ཚོགས་ཀྱི་ཡན་ལག་དེ་ཡང་ང་དང་ཡེ་ཤེས་ཀྱི་ཚོགས་མཐར་ཐུག་པ་དེ་ནི་སྟོང་པ་ཉིད་རྟོགས་པའི་ཤེས་རབ་སྟོང་པ་ཉིད་མངོན་སུམ་རྟོགས་པའི་ཤེས་རབ་དེ་རྒྱལ་ལ་ཡོང་ཅེས་སི་ཕི་དེ་ནི་ང་དང་བསོད་ནམས་ཀྱི་ཚོགས་ཀྱི་རྒྱབ་རྟེན་དགོས་ས་ནོག། བསོད་ནམས་ཀྱི་ཚོགས་ཀྱི་རྒྱབ་རྟེན་ལ་དག་ས་འོ་དེ་ཚང་མ་བསོད་ནམས་ཀྱི་ཚོགས་ཀྱི་རྒྱབ་རྟེན་ལ་ང་དང་དེ་ཚང་མ་རྒྱལ་ལ་ཡོང་ན་དེ་ནི་ང་དང་མ་རིག་པའི་མུན་པ་བདག་འཛིན་མ་རིག་པ་སེལ་ཐུབ་པ་ནོག། ཡེ་ཤེས་ཀྱི་ཚོགས་ཀྱི་མཐར་ཐུག་པ་སྟོང་པ་ཉིད་མངོན་སུམ་དུ་རྟོགས་ཐུབ་པ་ནོག། གལ་ཏེ་དེ་ཙོགས་སུ་བསོད་ནམས་ཀྱི་ཚོགས་ཀྱི་རྒྱབ་རྟེན་དེ་ནི་ང་དང་སཔོར་ཊ་ཟེར་ནོག། ང་དང་དེ་བོ་རྒྱལ་ལ་མེད་ན་དེ་ཙོགས་ཀུན་ཡོང་ཐུབ་མ་ནོག། དེ་སྐྱོད་པ་དེ་བོ་མ་ཁག་ཅན་ཡིན་ནོག་ག་ལ། ཡིན་ནའང་རྩ་བ་ཙོགས་པོ་ང་དང་རྩ་བ་པ་ཏྲག་ཙོགས་པོ་ཅི་ནོག་ཟེར་ན་སེམས་པ་ནོག། སེམས་པ་ང་དང་ཚང་མས་ཙ་པིག་ཞིག་དེ་ནི་ཆོས་ཚུལ་ཆོས་ཟླ་དང་པོ་ན་དུས་རྒྱུན་ཙ་པིག་ཞིག་ཨ་ཟུག་གི་ན་ཙ་པིག་ཞིག་ང་དང་སེམས་པ་བོ་ནན་ཏེ་རང་རང་ཐུགས་བསམ་སལ་དགོས་ཤེས་ང་ཏོག་གུན་དེ་ནི་མ་ནི་ང་ལས་ཁུངས་ཀྱི་སྐྱོད་ད་འགྲོ་ག་ཟུག་ཕྱག་ལས་ཤིག་ཟ་ད་སྐྱོད་ད་ག་ཟུག་ཞིག་སྐྱོད་ན་དེ་ནི་ལམ་མུ་ནི་འགྲུལ་ཟ་ནི་ཀ་ནས་མེད་དེ་ཐུགས་བསམ་སལ་དགོས་ཤེས། དེ་ན་ལམ་མུ་ནི་འགྲུལ་ཟ་ནི་ད་ང་ཡིན་ནི་སོང་དེ་བ་བོ་ཅོན་དེ་བོ་ཅོན་དེ་བོ་དེ་བོ་ཅོན་དེ་བོ་ཨ་ཟུག་ཞིག་ཅོན་བསམ་དེ་ནི་ཡང་བན་ཆེ་དེ་བོ་བསམ་མ་འགྲིག་ཟེར་ན། མདང་ཅི་གཏོང་ཞིག་ཅི་གཏོང་ཞིག་ང་ཨི་ཟུག་ཞིག་ཟེར་རག་པ་ཁེ་ཨི་ཟུག་ཞིག་ཟེར་ཏེ་མ་ནི་ཧེ་ང་སྔན་མེ་ངས་ཨི་ཟུག་ཞིག་ཟེར་མེད་དེ་བོ་ཧེ་ཁོས་ཨི་ཟུག་ཞིག་ང་ཟེར་ཏེ་མ་ནི་ཚིག་བཏང་སེ་མ་ནི་ཨ་ཟུག་བཏང་སེ་མ་ནི་ཟེར་པ་སེམས་པའི་ནང་ཚང་སེ་ཡོང་བཅུག་སེ་ཁང་པ་ནི་ཨ་ལས་ཁུངས་ཙོགས་ཤིག་ཡིན་འགྲོ་ཀ་རུ་ཕྱག་ལས་ཟ་ལ་ཤོད་དོ་དེ་དེ་ཚག་པ་མ་ནི་སེ་ན་སེམས་པ་ངན་པའི་ཚང་སེ་ཁྱོང་སེ་མ་ནི་ཨ་ཀ་ཀ་ཟུག་ལེ་པ་ཏ་ཁོ་རང་མ་ཆ་ཁན་དེ་ཟུག་ཡོང་ནོག་ང་ད། སྐྱོད་པ་དེ་ཟུག་མན་པ། ཙ་པིག་ཁང་པ་ནི་ཅབ་བིང་སེ་ང་དང་ཀ་རུ་ཕྱག་ལས་ཤིག་ཟ་ར་སྐྱོད་ར་འགྲོ་ལམ་ནས་སྐྱོད་ད་ཀ་ཟུག་སེམས་པ་བཟང་པོའི་ཐོག་བསམ་བློ་བཏང་ཅིག་ཀ་ཟུག་ཡིན་ན་མིའི་ཡོན་ཏན་ལྷ་ཆེས། འོ་དེ་བོ་དེ་ཟུག་ཞིག་ཡིན་ནོ་ཡོད་ན་དེ་བོ་རྒྱལ་ལ་ནོག་ག་ལ་ཨི་ཟུག་ནོག་ག་ལ་བསམ་ཅེས་སོགས་དེ་མན་པ་རང་དེ་སེམས་པ་བོ་ཨ་ཟུག་ཅོས་ཟེར་ན་སེམས་པ་བོ་བཟང་པོའི་ཕྱོགས་བསམ་བློ་བཏང་ན་ཁོ་ང་དང་ཆོས་བདེན་པའི་རྟེན་ན་འགྱུར་ཏེ་ནོག་ག་ལ། འོ་ཟུག་ཞིག་ནོག་ཞུ་ཅེས་ཟེར་ད་དེ་མང་པོ་སོང་། ད་ཅི་ཡིན་ན་དེ་རིང་ང་དང་ཆོས་ཚུལ་ལ་ཚེས་པ་8་དེ་བཞག་དེ་ནི་ང་དང་སངས་རྒྱས་ཐུགས་རྗེ་ཅན་ནི་མཛད་པ་བོ་དང་ཞུ་ཚར། ད་དགུ་ཚེས་སྐལ་པོ་ཐོ་རེ་ཞུ་ཅེས་ཟིན། དེ་ཚང་མ་ཇུ་ལེ་ཐུགས་རྗེ་ཆེ།